ܚܠܬܘ، ܐܢܐ ܐܕܝܐ ܗܩܝ ܚܙܚ ܡܘ ܥܒܕܚ. ܐܕܝܐ ܡܫܚܐ ܦܘܫܪܐ، ܒܝܬܐ ܦܘܫܪܬܘܢ ܡܫܚܐ، ܡܘܝܬܘܢ. ܡܚܙܚ ܠܗ ܡܫܚܐ ܫܦܝܪܐ. ܫܦܝܪܐ ܡܫܚܐ ܦܘܫܪܐ. ܒܕܪܝܐ ܝܘܚ ܓܘ ܟܣܬܪܘܠܟܐ. ܓܘ ܩܘܨܪܬܐ. ܓܘ ܩܘܨܪܬܐ، ܩܘܨܪܬܐ ܕܦܪܙܠܐ. ܝܢ ܠܐ ܚܘܬܘ ܝܩܕܐ ܚܠܡܬܠܐ. ܚܪܬܐ ܐܠܘ ܒܕܪܚܢ ܐܕܝܐ ܩܡܚܐ ܘܓܝܣ ܒܪܚܫܚ، ܝܢ ܗܘܝܢܝ ܡܪܬܘܚܐ. ܡܪܬܘܚܐ. ܐܘ ܒܣܝܡܐ ܡܪܬܘܚܐ ܕܩܐ ܟܠ ܫܢܬܐ ܩܐ ܝܘܡܐ ܕܫܗܪܐ ܕܡܪܝ ܙܝܥܐ. ܠܐܟܐ ܟܐ ܒܫܠܚ ܠܗ. ܟܠܢ ܡܘܕܐ ܠܗ. ܒܣܡܐ ܓܢܐ ܐܬܘܪ̈ܝܐ، ܐܬܘܪ̈ܝܐ ܕܟܪܣܢܕܪ ܒܐܬܝܐ ܝܢܐ، ܐܬܘܪ̈ܝܐ ܕܘܓܘܢܐ، ܕܐܪܙܢ، ܕܚܘܝܠܣܪ، ܡܢ ܟܠ ܕܘܫܬܐ ܒܐܬܝܐ ܝܢܐ، ܝܢ ܠܐܟܐ ܒܚܝܐ ܝܢܐ ܕܩܪܝܡܣܟ، ܝܢ ܒܚܝܐ ܝܢܐ ܠܐܟܐ ܓܘ Краснодарский край. ܗܘܝ ܒܣܝܡܐ، ܐܗܐ ܝܘܡܐ ܟܠܢ ܐܬܘܪ̈ܝܐ ܐܚܢܢ ܒܬܚܪܘ ܝܘܚ ܘܒܐܬܝܐ ܝܘܚ ܓܘ ܕܐܗܐ ܥܘܡܪ̈ܢܝ، ܥܘܡܪܐ ܕܡܪܝ ܓܝܘܪܓܝܣ. ܠܐ ܫܪܫܝܬܘܢ. Привет. Поцелуйчик давут. ܐܝ، ܐܟܐ. ܕܦܢܬܘ، ܕܦܢܬܘ ܬܡܙ ܠܗ. ܗܢܐ ܒܛܘܝܐ. ܗܐ. ܐܠܝܐ ܕܘܣ ܛܘܝܐ، ܫܚܢܢܝ ܪܒܝ، ܗܝ. ܐܠܝܐ ܠܐ، ܠܐ ܡܝܢܬܐ. ܠܐ. ܠܐ، ܓܣܝ ܠܐ، ܠܐ. ܐܢܐ ܣܥܬ 6 ܡܘܪܫܐ ܒܘܫ ܠܝ. Hi, everybody. ܐܠܗܐ ܢܛܪܘܟܘܢ. ܠܐ، ܓܒܩܐ ܠܐ ܒܝ. ܐܝܢܬܪܢܬ، ܐܝܢܬܪܢܬ. ܫܢ̈ܐ ܠܐ ܝܘܚ ܚܙܝܐ ܥܒܝܕܐ. ܫܗܪܐ ܒܪܟܘܢ ܠܗ ܩܐ ܟܠ. ܟܡܐ ܫܢ̈ܐ ܠܐ ܝܬܘܢ ܗܘܐ ܚܙܝܐ؟ ܠܐ، ܫܢ̈ܐ ܓܡܥܬܐ ܕܘܓܘܢ ܫܒܒ̈ܐ ܝܘܚ ܗܘܐ، ܐܘܚܟܐ ܓܘܢ ܫܒܒ̈ܐ ܝܘܚ ܗܘܐ. ܟܠܢ ܒܘܙܒܩ ܠܢ. ܐܝ، ܙܘܝܐ ܠܐܟܐ ܝܠܗ، ܝܘܪܐ ܠܐܟܐ ܝܠܗ، ܐܝܪܐ ܐܝܟܐ ܝܠܗ ܠܐ ܝܘܢ ܒܝܕܥܝܐ ܐܝܪܐ. ܐܪܡܝܢܝܐ. ܐܪܡܝܢܝܐ ܝܠܗ ܐܝܪܐ ܦܝܫܬܐ. ܫܗܪܘܟܘܢ ܗܘܐ ܒܪܝܟܐ، ܐܠܗܐ ܚܕܝܬܐ ܝܗܒܠ ܩܐ ܟܠܢ ܣܘܪ̈ܝܬܢ ܡܢ ܕܐܗܐ ܕܘܢܝܐ. ܗܪ ܦܪܠܡܫܐ ܡܘܓܪܐ ܬܢܝ، ܐܠܗܐ ܩܠܟ ܫܡܥ ܠܗ، ܫܗܪܟ ܗܘܐ ܒܪܝܟܐ، ܡܘܕ ܐܢܝܬ ܡܘܕܝ ܬܓܘܢ ܒܩ ܐܠܗܐ ܩܒܠ. Спасибо, спасибо. Обязательно лазим. ܒܪܚܫ، ܒܪܚܫ، ܒܪܚܫ. ܫܗܪܘܟܘܢ ܗܘܐ ܒܪܝܟܐ. ܡܢܘܟܘܢ ܡܘܢܕܠ ܗܘܝܬܘܢ ܒܣܝܡ̈ܐ، ܫܗܪܐ ܕܟܠ ܣܘܪ̈ܝܐ ܓܘ ܟܠ ܕܘܢܝܐ ܗܘܐ ܒܪܝܟܐ، ܘܐܕܝܘܡ ܝܘܡܐ ܐܢܫ̈ܐ ܕܝܢ، ܓܡܥܬܐ ܕܝܢ، ܡܠܬܐ ܕܝܢ، ܓܘ ܒܬܘ̈ܬܐ ܓܢܝܗܝ ܢܕܪܐ ܥܒܕܢܐ، ܐܢܫ̈ܐ ܩܒܘܠܢܐ، ܚܙܝܘܬܐ ܥܒܕܢܐ، ܘܫܗܪܐ ܕܟܠ ܗܘܐ ܒܪܝܟܐ. ܡܢܘܟܘܢ ܡܘܝܕܠ، ܡܘܕ ܐܢܝܬ ܡܘܬܒܬܘܢ ܓܘ ܠܒܘܟܘܢ ܐܠܗܐ ܩܒܠ ܠܗ، ܐܠܗܐ ܬܡܡ ܠܗ. ܘܦܨܝܚܐ ܚܕܝܐ ܘܣܠܡܬ ܒܝܣܘܪܘܟܘܢ ܒܢܘܓܘܟܘܢ. ܪܙܝܬܐ. ܒܣܡܐ ܓܢܘܟܘܢ ܕܐܬܝܬܘܢ ܩܪܩܘܙܐ ܝܬܘܢ ܗܡܝܫܐ، ܗܙܪܘܬܐ ܒܚܙܝܐ ܝܬܘܢ ܓܡܥܬܐ ܕܝܢ ܓܡܘܥܬܘܢ، ܗܘܝܬܘܢ ܒܣܝܡ̈ܐ. ܚܕܘܝܐ ܗܘܝ ܓܘ ܒܬܘ̈ܬܘܟܘܢ. ܐܠܗܐ ܩܠܟ ܫܡܥ ܠܗ. Ես մեծ սրտով շնորհավորում եմ այս տոնը, ցանկանում եմ բոլորին ամենայն բարի, ամենայն բարի։ ܓܡ ܠܐ ܝܠܗ ܕܫܐ ܣܘܪܐ ܬܢܝܬܐ؟ Нет, я... ܩܡܘܢܝ؟ Ничего, я... Конечно, армянка, но ты ж в ассирийской семье. Я душой ассирийка. Я душой ассирийка. Шо? Всех поздравляю с этим великолепным праздником. Всё. Спасибо. ܬܢܝ ܡܘ، ܬܢܝ ܡܘ ܕܝܬ ܡܪܬܘܚܐ ܒܫܘܠܚ. ܢܛܪ ܠܗ، ܢܛܪ ܕܡܪܙ ܠܗ. ܬܢܝ ܡܘ، ܓܘܠܐ ܒܢ ܚܦܢܐ. ܢܛܪ ܕܡܪܙ ܠܗ، ܡܪܬܘܚܐ ܒܫܠܚ ܢܛܪ ܗܘܝܢܝ. ܟܠ ܟܘܡܐ ܓܘܝܢܝ ܡܪܙ. ܐܕܝܐ ܪܒܐ ܐܢܫ̈ܐ ܒܚܙܝܐ ܘܒܫܡܥܐ ܝܢܐ، ܡܘ ܝܠܗ ܓܘ ܠܒܘܟܘܢ ܬܢܝܬܘܢ ܩܐ ܟܠ ܣܘܪ̈ܝܐ ܕܕܘܢܝܐ؟ ܟܠ ܣܘܪܝܐ ܓܣ ܗܘܝܢܝ، ܢܛܪܐ ܟܠ ܐܠܗܐ ܩܒܠ ܠܗ. ܒܪ ܡܘܕ ܦܘܢܕܐ ܡܘܬ ܠܗ ܕܝܘܡܐ ܐܠܗܐ ܩܒܠ ܠܗ، ܢܛܪܐ ܥܒܝܕ ܠܗ ܐܠܗܐ ܩܒܠ ܠܗ. ܩܐ ܟܠ ܕܘܢܝܐ، ܪܛܘܬ ܗܘܝܢܝ. ܗܘܝܬܘܢ ܪܒܐ ܒܣܝܡܐ. ܐܢܐ ܓܢܝ ܒܢܝ ܕܘܓܘܢ ܝܘܢ. ܐܗܐ. ܪܒܐ ܒܚܕܝܐ ܝܘܚ. ܪܕܝܟ ܠܐ ܫܪܫܝܬܘܢ. ܐܠܗܐ ܩܒܠ ܠܗ. ܠܐ ܫܪܫܝܬܘܢ. ܠܐ ܫܪܫܝܚ ܪܒܝܬܐ ܓܢܐ ܕܠܐ ܫܪܫܝܬ. ܒܣܡܐ ܓܢܟܝ ܩܐ ܕܐܗܐ ܦܘܠܚܢܟܝ. ܗܘܝܬܘܢ ܒܣܝܡܐ. ܟܡܐ ܫܠܡܐ ܝܗܒܬ ܩܐ ܟܠ ܣܘܪ̈ܝܐ ܕܕܘܢܝܐ. Папа, а поцелуйчики мне сделали? Молодцы. ܐܠܗܐ ܩܒܠ ܡܪܬܘܚܐ، ܚܝܝܬܘܢ، ܠܐ ܫܪܫܝܬܘܢ. ܐܠܗܐ ܩܒܠ. ܟܠ ܓܘܢܩܐ ܣܘܪܝܝܐ، ܟܠ ܒܟܬܝܐ، ܡܢ ܡܘܕ ܢܝܬ ܡܘܬܒܐ ܓܘ ܠܒܗ، ܒܘܪܚܫ ܠܗ، ܚܘܫ ܒܒܐ ܐܠܗܐ ܕܢܝܬ ܬܡܡ ܠܗ، ܟܘܪܡܚ ܠܢ ܗܕܟܐ ܓܘ ܠܒܫܐ، ܝܗܒܠ ܠܢ ܣܡܝ ܣܡ ܩܐ ܥܠܡܐ. ܥܠܡܐ ܓܡܥܬ ܠܒܠܝ ܒܝܬܐ، ܐܩܠܝܡܝ، ܐܠܗܐ ܩܒܠ، ܐܠܗܐ ܩܒܠ، ܐܗܐ. ܪܒܐ ܒܣܝܡܐ ܝܠܗ ܐܗܐ ܡܪܬܘܚܐ. ܪܒܐ، ܪܒܐ. ܗܝ ܦܘ ܠܐ ܡܨܚ ܛܥܡ ܘܡܡܛܚ ܠܗ ܒinternet ܩܐ ܟܠ. ܐܚܟܝ ܚܙܝܡܘܢ ܩܕ ܟܡܐ ܫܦܝܪܐ ܝܠܗ ܘܗܡܢܘܢ ܩܕ ܪܒܐ ܒܣܝܡܐ ܝܠܗ. ܫܠܡܐ ܠܘܟܘܢ. ܐܕܝܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܝܘܚ ܓܘ ܐܬܪܐ ܕܪܘܣܝܐ، ܡܕܝܢܬܐ ܕܟܪܣܢܕܪ. ܐܟܐ ܣܘܪ̈ܝܐ ܕܝܢ ܐܕܝܘܡ ܓܡܝܥܐ ܝܢܐ ܡܢ ܟܠܗ ܕܘܟܢ̈ܐ ܕܐܗܐ ܡܕܝܢܬܐ. ܐܕܝܘܡ ܫܗܪܐ ܕܡܪܝ ܪܙܐ ܝܠܗ، ܡܪܝ ܙܝܥܐ، ܐܠܗܐ ܩܒܠ ܠܗ ܥܠ ܟܠܗ. ܟܠ ܚܕ ܐܢܫܐ ܕܝܠܗ ܠܐܟܐ ܓܘܢܩ̈ܐ ܕܝܢ ܬܡܐ ܒܫܘܠܐ ܝܢܐ، ܫܠܡܐ ܩܐ ܕܝܘܟܘܢ. ܐܟܐ ܒܟܬܝ̈ܐ ܕܝܢ. ܗܘܝܬܘܢ ܒܣܝܡ̈ܐ، ܐܠܗܐ ܩܒܠ ܠܗ. ܟܠ ܫܢܬܐ ܒܗܕܟܐ ܒܚܕ ܠܒܐ ܚܕܝܐ ܒܬ ܗܘܚ ܓܡܝܥܐ ܠܐܟܐ ܓܘ ܕܐܗܐ ܥܘܡܪܐ. ܐܢܬ ܗܘܝܬ ܒܣܝܡܐ ܫܡܫܐ. ܫܗܪܐ ܒܪܝܟܐ ܠܘܟܘܢ، ܥܠ ܟܠ ܚܙܡܢ̈ܘܟ ܩܕ ܝܢܐ ܪܚܩܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܫܠܡܐ ܩܐ ܟܠܗ ܕܙܢܝ̈ܐ، ܕܙܢܝ̈ܐ ܕܣܘܪܝܐ، ܟܠܗ ܐܕܝܐ، ܟܠ ܕܝܠܗ ܒܚܙܝܐ. ܩܐ ܐܚܪ̈ܘܬܢ ܟܠ ܐܢܓܠܘܝ̈ܐ، ܐܢܓܠܘܝ̈ܐ ܕܝܢ ܓܘ ܣܘܪܝܐ ܐܢܝ، ܫܗܪܐ ܕܝܗܝ ܝܠܗ. ܫܗܪܐ ܕܓܠܘܝ̈ܐ ܝܠܗ. ܫܗܪܘܟܘܢ ܗܘܐ ܒܪܝܟܐ ܩܐ ܟܠܗ ܓܠܘܝ̈ܐ، ܐܚܘܢܘ̈ܬܢ. ܩܪܝܐ ܕܐܒܘܬܝܢܐ ܘܬܠܓܘܪܢ. ܬܪܝ ܡܬܘ̈ܬܐ ܓܘ ܣܘܪܝܐ. ܫܡܫܐ، ܓܘ ܥܐܕܐ ܕܐܘܪܡܓܢܝܐ ܝܘܬ ܡܚܚ ܘܚܕ. ܠܐ، ܐܝܘܐ. ܓܠܘܝ̈ܐ، ܓܠܘܝ̈ܐ ܚܨܐ ܕܝܢ ܝܢܐ. ܚܨܐ ܝܢܐ.